ଆଜି ଧରି ଦୂତୀ କର ନେଲେ ନିଜ ପୁର ସଜନୀ ଲୋ ମକର। ଦୂତୀକେ ଆସନ ଦେଇ ପୁଛିଲେ ଲୋ ମକର। ମକର ହୋ ମକର। ଦେଖ ମକର, ତମେ ମୋର୍ ସାଙ୍ଗ ମିଲର ସାଙ୍ଗ ସରସା, ସାଙ୍ଗକେ ଦେଖିଲେ ବଡ଼ା ଭରସା। ତୁମେ ଥିଲ କାହିଁ ରେ ମକର, ମୁଇଁ ଥିନି କାହିଁ? ଗୁଟେ ଖଟେ ଶୋଉଥିନାନ ବସୁଥିନାନ ମକର, ଇ ଦିହେଁ ଛୁଆଁ ଛୁଇଁ ନାଇଁ। ମନର କଥା ମନ ଜାନବା, ଆର୍ ଜାନବା କିଏ? ସେ ଛୋଟ ବେଲର କଥା ହେତେବେଲେ ମକର ଝଡ଼ି ଯାଏସି ମୋର୍ ଦେହେ। ଆହାରେ ମୋର୍ ପାତଲି କମଲି ଦିଲ ବାଲି ମୋର୍ ଗୋଲ ମୁହିନ। ଯାଇ ଫୁଲରେ, ଆରେ ଯାଇ ଫୁଲ ଉଦିଲା ଜନକ ରାତି ଗୋ, ଉଦିଲା ଜନକ ରାତି। ହଁ, ହଁ। ଆରେ ଯାଇ ଫୁଲ ଉଦିଲା ଜନକ ରାତି। ଶିବ ସରାସନ ପାସା ଖେଲନ୍ତି, ପାସା ଖେଲନ୍ତି, ପାସା ଖେଲନ୍ତି। କାଏଁ ଯେ? ଆ ଢୁଲିଆ ପିଲା ଗୋ ରାଧାକୁ ଭେଟିଲେ ଦୂତୀ। ଆରେ ଇ ବାଟେ ଗଲେ ମୋର୍ ମଧୁସୂଦନ, ମଧୁସୂଦନ, ମଧୁସୂଦନ। ନିଶାନ ବାଲା ଗୋ ପଡ଼ିଛେ କଠା ଓ ଚିହ୍ନ। ଏ ମା ଯାହା କରିଥିଲେ କଦମର ମୂଲେ, କଦମର ମୂଲେ, କଦମର ମୂଲେ। ପାସା ବାଲା ଗୋ ଲୁଗା ଭିଜି ଗଲା ଝାଲେ। ଆରେ ଘଡ଼କେ ଛଣକେ ପାଏଲୁ ଚେତା, ପାଏଲୁ ଚେତା, ପାଏଲୁ ଚେତା। ଢୁଲିଆ ପିଲା ଗୋ ଛିଡ଼ି ଗଲା ବାହାର ସୂତା। ଏ ଆରୋ ପଦେ ଅଛେ ଠୁକୁଡ଼ୁ ଠୁକା, ଠୁକୁଡ଼ୁ ଠୁକା, ଠୁକୁଡ଼ୁ ଠୁକା। ବଲି ଫୁଲ ମୋର୍ ଧନ ସଞ୍ଜ ବେଲେ ଅଣ୍ଟା ଦୁଖା। ଅଣ୍ଟା ଦୁଖା ବୋଲେ କହେ ତ ମତେ, କହେ ତ ମତେ, କହେ ତ ମତେ। ଯାଇ ଫୁଲରେ ଉଷ ଲଗେଇ ଦେ ତୁଁ ସତେ। ସେହି ଝାଟି କୁଟି ବରଗଡ଼ର ଚଟି, ବରଗଡ଼ର ଚଟି, ବରଗଡ଼ର ଚଟି। ଆଜି ଢୁଲିଆ ପିଲାକେ ବରଗଡ଼େ ଭାଡ଼ା ବାହେତି। 30-40 ବସ୍ତା ଲୋଡ଼ିଂ କରିତି, ଲୋଡ଼ିଂ କରିତି, ଲୋଡ଼ିଂ କରିତି। ହେ ମକୁନ ଢୁଲିଆକେ ହେ କଲେ ଛାଡ଼ି ଦେତି। ଆର୍ ମତେ କହଲା ବୋଲି ନାଇଁ ହେବ ଖର, ନାଇଁ ହେବ ଖର, ନାଇଁ ହେବ ଖର। ଇ ଢୁଲିଆ ପିଲାକେ ଝାରି ଦେମୁ ଲଟି ବୁର। ସେହି ଲଟି ବୁର ଉପରେ ଢେଟି, ଉପରେ ଢେଟି, ଉପରେ ଢେଟି। ତମେ ନିଶାନ ବାଲା ସାଙ୍ଗେ ଖାଉଥିବ ବେଟି ବେଟି। ମତେ କହଲା ବୋଲି ନାଇଁ ହେବ ରିସା, ନାଇଁ ହେବ ରିସା, ନାଇଁ ହେବ ରିସା। ଇ ଖଡ଼କା ବାଲାକେ ଖୁଆମୁ ଖଣ ଖିରିସା। ଆର୍ ତମକେ ନାଇଁ କହେ ତୋର ବାଇକେ, ତୋର ବାଇକେ, ତୋର ବାଇକେ। ସତେ ଲୋ ମକର ହାଟର ଖଜା ଖାଇକେ। ବାକି ଢେକି ଆର କହେମି କେତେ, କହେମି କେତେ, କହେମି କେତେ। ସତରେ ମକର ସକାଲୁ ବେଲବୁଡ଼ା ପତେ। ଏ ମକର। ହଁ। ଇ ଗାଁର ନାଁ କାଣା ଯେ ମୁଇଁ ତ ଜାନି ନି ପାରୁଛେଁ ହୋ ମକର। ସତେ? ଇଟା କାଁ ଗାଁ ବୋଲଛ ଯେ? ନି ଜାନବାର୍ ତାଲେ, ମୁଇଁ ଗାଁର ନାଁ ନି ଜାନବାର୍। ଆଗୋ ଆମର ରାଜକେଲ ର ପଖନ ଖୋଲ ପୋ, ପଖନ ଖୋଲ ପୋ, ପଖନ ଖୋଲ ପୋ। ଇ ଢୁଲା ପିଲାକେ ଡୁବେ ଦେମା ଡବୋ ଡବୋ। ଆମର ରାଜକେଲ ର ହିରିକି ହୀରା, ହିରିକି ହୀରା, ହିରିକି ହୀରା। ଇ ଢୁଲିଆ ପିଲାକେ ଚିରି ଦେମା ବତା ଚିରା। ଆରେ ଫେରେ ତହେରେ କହେବ ନାଇଁ, କହେବ ନାଇଁ, କହେବ ନାଇଁ। କାଁ ଯେ? ସତରେ ମକର ସତୀ ଘଟେନ ଅଛେଁ ମୁଇଁ। ମା, ତମେ ସେ ସତୀ ଘଟେନ। ଆର୍ ତମର ଟିପିନାକେ ଅଛେ ସିଙ୍ଗନ, ଅଛେ ସିଙ୍ଗନ, ଅଛେ ସିଙ୍ଗନ। ସିଙ୍ଗନ। ଢୁଲିଆ ପିଲାକେ ତତାଇ ଦେତି ବିନ୍ଧନ। ଆମର ରାଜକେଲ ର ପଖନ ଡୁଙ୍ଗୁରେ, ପଖନ ଡୁଙ୍ଗୁରେ, ପଖନ ଡୁଙ୍ଗୁରେ। ହଁ, ହଁ। ନିଶାନ ବାଲାକେ ଫଟାଇ ଦେତି ଠୁଙ୍ଗୁରେ। ହଁ, ହଁ। ଯେ ଫୁଲରେ ଅଲୁଆ ଚଉଲ ପଶେ। ଆର୍ ଖିରି ରାନ୍ଧି ଦେତି ବିଛିନା ରସେ, ବିଛିନା ରସେ, ବିଛିନା ରସେ। ଆଚ୍ଛା। ଏ କେଶିଓ ବାଲାକେ ଲମେଇ ଥିତି ପଛେ ପଛେ। ଯେ ଫୁଲରେ ଉଡ଼ାଇ ମାଇନି ପକ। ଆର୍ ବେକେ ସୁନା ମାଲି ହାତେ ବନ୍ଧୁକ, ହାତେ ବନ୍ଧୁକ, ହାତେ ବନ୍ଧୁକ। ସତରେ ମକର ଢୁଲିଆ ଘଣ୍ଟା କଲେ ସୁଖ। ସତରେ ମକର ଢୁଲିଆ ଘଣ୍ଟା କଲେ ସୁଖ। ଏ ମା ମକର, ତମେ ବି ପରେ ଦେଖ ତ ବୁଢ଼ା ବୁଢ଼ୀ ହେଲନ ହୋ। ଆର୍ ଇ ଢୁଲିଆ ଘଣ୍ଟା ପରି କରି ଅଛ ଯେ। ଏ ମକର, ଏନ୍ତା ପିଲା, ଦେଖ ମୋର୍ କୋଶି କାକେର୍ ବାଗିର୍ ପିଲା, ଏନ୍ତା ପିଲା ଛାଡ଼ିଦେଲା ପିଲା ପାଇଲ ଗାଁ ମକର। ମା, ଦେଖ ତ ମକର, ତମର ନଜର ଭୁଲୁଛେ। ମା ଗୋ, ଏନ୍ତା ପିଲା ଛାଡ଼ିଦେଲା ଗାଁ କେହି ପାଇଲ ଯେ ମକର। ଆମର ଇନ ଦେଖ, କେଡ଼େ କେଡ଼େ ସୁନ୍ଦର ସୁନ୍ଦର ହେମସମ୍ ପିଲା ବୋଲେ, ହେ ଦେଖ, ଆମର ନିଶାନ ବାଲା ଅଛନ୍। ଆଚ୍ଛା। ହେ ନିଶାନ ବାଲାକେ ବିହା ନି ହେଲ, ଆରେ ଢୁଲିଆ ନିକେ କାଁ ହେଲା ଯାଉଛ? ନିଶାନ ବାଲା ହେମସମ୍ କେ ଦେଖିଲେ ହେବା କେଁ? ହଁ। ତାକର ଗୁଣ ଚରିତ୍ର ଫେର୍ ଜାନଲେ ତ। ମା, ହେ ନିଶାନ ବାଲା କାଁ କଲେ ଯେ? ପହଲା ହେ ଟୁକେଲ ଟେ ବିହା ହେଇଥିଲେ। ମାସେ ବି ନି ଯାଏ ସେ ଭୁଆସେନ ମରିଗଲା ଯେ, ଆଏଜ୍ ତକ୍ ପିଲାକେ ରଁଡ଼ାଟା ବୋଲଛନ୍ ଆର୍ କିହେ ଟୁକେଲ୍ ନି ଦେବାର୍ ଯେନିକେ ଦେଖିଗଲେ। ଆମର ଏ ତାସା ବାଲା ଯେ। ତାସା ବାଲାର କଥା ନି କହନ ମକର, ଯେତେ ଭୁଜା ଖୁଆ ହେଲେ ବି ତରେ ତାର କେଭେ ନି ଛାଡୁଛେ ରେ ମକର, ଯେତେ ଔଷଧ ଦେଲେ ବି। ନି ଗୋ, ତୁମେ ତାହା ବୋଲି ହେନ୍ତା ବଲବ କାଁ? ନା କାଏଁ ଧରସ? ହେଟା। ଯେ ପୋଲରେ ଉଡ଼ାଏ ମାଇନେ ବକ। ହଁ, ହଁ। ଆର୍ ବେକେ ସୁନା ମାଲି, ହାତେ ବନ୍ଧୁକ, ହାତେ ବନ୍ଧୁକ, ହାତେ ବନ୍ଧୁକ। ସତରେ ମକର ଢୁଲିଆ ଘଣ୍ଟା କଲେ ସୁଖ। ସତରେ ମକର ଢୁଲିଆ ଘଣ୍ଟା କଲେ ସୁଖ। ହେ ମା, ମକର। ଦେଖ ମକର, ତମେ ଆଇଜ୍ ନି କାଲି ଏଡେ ବଡ ଥଣ୍ଡା ଥି କାଁ କଥା କାଁ ବାର୍ତ୍ତା ଲାଗି ଆସଲ ସଖୀ, ସେଇ କଥା ମଧ୍ୟ କହିଯାଅ। ଦେଖ ମକର, ମୁଇଁ ଯେନ୍ କଥାବାର୍ତ୍ତା ଲାଗି ବି ଆଇଛେଁ, ଯଦି ବି ରିସା ନି ହେବ ବେଲେ କହେତି ମକର। ମା, ରିସା ହେମୁ କାଁ, ମକର ମାନକୁ ରିସା ନି ହୋ। ତାହେଲେ କାହାଥି ଲାଗି ଆଇଛ ଯେ କହି ପଖ। ଦେଖ ତ, ଇମେ ପୁରା ପୁଚଡ଼ି ପାତଲ ଘଣ୍ଟା କେନ୍ତା ହେଇଯାଉଛେ ବୁଝି, ବଡ଼ ହେଲାର କେନ୍ତା କରବା ବୋଲଛେଁ। ଆଗୋ ଦୂତୀ ମିଲି ରାଧା ପାଶ ମକର ହୋ। ଇ ଦୂତୀ ମିଲି ରାଧା ପାଶ ମକର ହୋ। ବୁଝାଏ କହନ୍ତି କୃଷ୍ଣ ସନ୍ଦେଶ ରେ, କୃଷ୍ଣ ସନ୍ଦେଶ, କୃଷ୍ଣ ସନ୍ଦେଶ। ମତେ ଭେଶିଛନ୍ତି ନନ୍ଦ ଶିଷ୍ୟ ମକର ହୋ। ମତେ ଭେଶିଛନ୍ତି ନନ୍ଦ ଶିଷ୍ୟ ମକର ହୋ। ଏ ମା, ଶୁଣି ଦୂତିକାର ବାଣୀ ମକର ହୋ। ଆଜି ଶୁଣି ଦୂତିକାର ବାଣୀ ମକର ହୋ। ତମେ କି କଥା କହୁଛ ଦୂତୀ ସୟନୀର, ଦୂତୀ ସୟନୀ, ଦୂତୀ ସୟନୀ। ଇ ଶୁଣି ହୃଦୟ ହଉଛେ ହାନି ମକର ହୋ। ଇ ଶୁଣି ହୃଦୟ ହଉଛେ ହାନି ମକର ହୋ। ଆର୍ ଦିନେ ସଖୀଙ୍କର ମେଲେ ମକର ହୋ। ଆଚ୍ଛା। ଦିନେ ସଖୀଙ୍କର ମେଲେ ମକର ହୋ। ହଁ, ହଁ। ଆର୍ ଗାଧି ଯାଇଥିଲ ଯମୁନା ଜଲେ ଲୋ, ଯମୁନା ଜଲେ କ୍ୟାଁ ପୁରୁନି ବନ୍ଧେ। ଏ ଦେଖି କଲା କେନୁ ଭୁଲି ଗଲେ ମକର ହୋ। ଦେଖି କଲା କେନୁ ଭୁଲି ଗଲେ ମକର ହୋ। ମୋର ତ ଘରେ ନଣନ୍ଦ ଭଗାରୀ ମକର ହୋ। କାଁ ବୋଇଲ, କାଁ? ମୋର ତ ଘରେ ନଣନ୍ଦ ଭଗାରୀ ମକର ହୋ। ବେଲେ ବଗାର ପଟେ ରଖିଛ କେଁ? ବଗାରୀ ନି ସେ ମକର। ହଁ। ଘରେ ମୋର୍ ନଣନ୍ଦଟା ଅଛନ୍ ଯେ, ମୋର୍ ଭଗାରୀ ଏନ୍ତା କାନୁ ବୋଇଲି। ବେଲେ ବାରି ହାପିଟା ଇନର କଥା ସେନା କହେସି, ସୋର୍ ନି କି ସୁତର ନି ବୋଲ। ଏଟା ବଡ଼ ରାତ ମକର, ଶିବା ନି, ଗୁଟେ ଆଁଖି ଶୁଇଲେ ଆର୍ ଗୁଟେ ଆଁଖି ଚାଲ ଚାଲ ବୋଲଛେ, ଛି, ଛି, ଛି। ଶୁଇଲେ ଇ ଆଁଖି ବି ଚାଲ ଚାଲ ବୋଲଛେ। କେଭେ ତାର ଛିଡ଼ା ପଟାର ବି ସୋର୍ ସୁତର ନି। ଇ ମୋର୍ ତ ଘରେ ନଣନ୍ଦ ଭଗାରୀ ମକର ହୋ। ହଁ। ଏ କଥା ଜାନିଲେ ମୋ ଶାଶୁ ବୁଢ଼ୀ ଲୋ, ମୋ ଶାଶୁ ବୁଢ଼ୀ, ମୋ ଶାଶୁ ବୁଢ଼ୀ। ହଁ। ଇ ମତେ ଘରୁ ଦେବେ ଘଉଡ଼ାଇ ମକର ହୋ। ଇ ମତେ ଘରୁ ଦେବେ ଘଉଡ଼ାଇ ମକର ହୋ। ଦୂତୀ କହି ଏ ବଚନ, ଦୂତୀ କହି ଏ ବଚନ। ହଁ, ହଁ। ଆରେ ରାଧା ରହିଗଲେ ନିଜ ସଦନ ଲୋ। ଗୀତେ କହେ ନୀଳା ମୋର ହୀନ ସଜନୀ ଲୋ। ଏ ତୁମର ତାହା ବଲେ ଆମର ଚିନି ସଜନୀ ଲୋ। ତମର ନନୀ ହେଲେ ଆମର ବାବୁ ମକର ହୋ। କାହିଁକି ଆସିଛ ଦୂତୀ କାଲ? ଆଜି ମୋର ପୁର, ଆଜି ମୋର ପୁର, ତୋତେ ଦେଖି କରି ମତେ ଲୋ ଲାଗେ ଡର ଡର, ଲାଗେ ଡର ଡର। ନି ଡର। କାହିଁକି ଆସିଛ ଦୂତୀ କାଲ? ଆଜି ମୋର ପୁର, ଆଜି ମୋର ପୁର, ତୋତେ ଦେଖି କରି ମତେ ଲୋ ଲାଗେ ଡର ଡର, ଲାଗେ ଡର ଡର। ମକର, ତମେ କେଁ କଥା କାଁ ବାର୍ତ୍ତା କହିଏଛ? ଡାଇରେକ୍ଟ କହ, ହେ ଚୁଟକୁ ଚୁଟା ରସରକେଲି ମେଲା ଜଡ଼ନି କହ। ଦେଖ ମକର, ମୁଇଁ ଯେନ୍ କଥାବାର୍ତ୍ତା ଲାଗି ଆଇଛେଁ, ଯଦି ରିସା ନି ହେବ ବୋଲେ ଇହାଦେ ବି କହିଦେମି। କହିପାକ ମକର, ମୁଇଁ ରିସା ନି ହୁଏ। ଇମା ଦୂତିକା ବଇଲେ ଶୁଣ ଲୋ ସହି। ହଁ, ହଁ। ଇ ଦୂତିକା ବଇଲେ ଶୁଣ ଲୋ ସହି। କହିଦିଅ। ଏ ଗୁପତ କଥାଟେ କହୁଛେ ମୁଇଁ। ସତେ? ମତେ ପେଶିଛନ୍ତି ନନ୍ଦର ନନ୍ଦନ, ତୁମ ଠାରେ ତାଙ୍କର ବଲିଛି ମନ ମା, ସତ୍ୟ ପୁରୁଷଙ୍କର ବର। ଆର୍ ନନ୍ଦ ପୁଅ ସଙ୍ଗେ ବିହରିବ ରଙ୍ଗେ ରାଧିକେ ମୋର ମକର। ସାଙ୍ଗ ପୂର୍ବ ଭାଗ୍ୟ ଥିଲା ତୋର ଲୋ ମକର। ଏ ମା ମକର ହୋ ମକର। ମା, ଭଲ୍ କଥା କହବେ ବୋଲୁଥିଲି। ଏ ମା, ରାଧିକା ବଇଲେ ରେ ବାଇ କି ହେଲୁ? ତୁଇ ଭାଇ କି ସଉତେନ୍ ମୋର୍ ତୁସରା ଖାଇ। ସବୁ କଥା କହବ, ମତେ ଭାଇ ଖାଇ ନି ବଲବ। କାଁ ହେଲା ଯେ? ମାତା ଖାଇ ବୋଲଥିତ, ଦିଅର ଖାଇ ବୋଲଥିତ, ଦେଢ଼ ଶଶୁର ଖାଇ ବୋଲେ ମତେ ତିଆର ଲାଗ୍ସି ମକର, ଭାଇ ଖାଇ ଖାଲି ନି ବଲବ। ଭାଇ ଖାଇ ବୋଲେ କାଁ ହେସି? ଗୁଟେ ବୋଲେ ଭାଇ ଅଛେ, ଭାଇ ମରିଗଲା, ଭାଇ ପାଇମି କେଁ? କେନ୍ଟା ତମର ଭାଇ? ଏ ମା, ଦେଖଲ? ଦେଖ ଗୋ। ଏ ମା, ରାଧିକା ବଇଲେ ବାଇ କି ହେଲୁ, ଏ ପାପ ଚରିତ୍ର କେଉଁ ଶିଖିଲୁ? ଆରେ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ତାଙ୍କ ନାମେ କହୁନ ପାଉଲ ଯା ସବା ବାଲ କୁମର। ଆଜି କହୁଛୁ ନ ଜାଣି ତୁ ସିଆଣି ଦୂତି କାଲ ଦୂତିକା। ତର୍କ ମନେ ନ କଲୁ ବିଚାର ଲୋ ସଜନୀ। ମକର, ଦେଖ ମକର, ସେ କଳା କାନୁର କଥା ମତେ ନି କହ ସଖୀ, ସେ ପିଲାର କଥା କହେଲେ କାଣା ଅଛି? ପିଲାର କଥା କହେଲେ କାଣା ଅଛେ? ଇ ଦୂତି ନାଇଁ ନ ଆଗର କହରରେ ବଉଲ ସୁଲ ଗଲେ ସତର। ଇ ଦୂତି ନାଇଁ ନ ଆଗର କହରରେ ବଉଲ ସୁଲ ଗଲେ ସତର। ଇ ଭାଲି ଭାଲି ଗଲା ଦିନ ବାରରେ ବଉଲ ସୁଲ ଗଲେ ସତର। ଇ ଦୂତି ନାଇଁ ନ ଆଗର କହର, ଇ ଦୂତି ନାଇଁ ନ ଆଗର କହରରେ ବଉଲ ସୁଲ ଗଲେ ସତର, ମୋର ବଉଲ ସୁଲ ଗଲେ ସତର। ବସରା କର, ବସରା କର। ଆରେ ରହି ଯା ରେ ନବ ଛଇଲା। ସେ କଳା କାନୁର କଥା ଲୋ ଶୁଣି କରି ମଥା। ଇ କଳା କାନୁର କଥା ଲୋ ଶୁଣି ମୋର ମଥା। ଦୂତି ରଥ ଚକ୍ର ପ୍ରାୟ ଘୁରି ବୁଲିଲା। ମକର ରଥ ଚକ୍ର ପ୍ରାୟ ଘୁରି ବୁଲିଲା। ରହି ଯା ଲୋ ନବ ଛଇଲା। ମୋର ବଦନ ଶୁଖିଗଲା ହେଲା ମଲିନ। କାହ୍ନୁ ଏ କି ରତି କାହୁଁ ଶିଖିଲା, କାହ୍ନୁ ଏ କି ରତି କାହୁଁ ଶିଖିଲା, ରହି ଜାଲ ନବ ଛଇଲା। ଆଜି କହେ ଗୀତ ରସେ ରସିକ, କଳା କାହ୍ନୁ ବ୍ରଜ ବାଳକ, ଦ୍ୱିତୀୟ କଳ୍ପନା ରସ ପଞ୍ଚକ ଲେଖିଲା, ମକର କଳ୍ପନା ରସ ପଞ୍ଚକ ଲେଖିଲା, ରହି ଜାଲ ନବ ଛଇଲା। ମକର, ତମେ ଗୁଟେ ନାରୀ ପରେ। ହଁ। ଦେଖ, ଇ ଧନ ଜୀବନ ଅଛେ ବୋଲି ତୁଇ ରେ ମୁଇଁ ରେ ବୋଲଛୁଁ। ହଁ। ନାହେଲେ ଛୁଚାଟା ମକର। ମରିଗଲେ କେ କାହାର? ଆର୍ ଚଟି ଆସୁଛେ ଗାଁ ବାହାର। ବୁହ ଜୋର ଖଡ଼କେ ବେଲେ। ଆରେ ନବ ଯୌବନ ଧନ, ଏ ନବ ଯୌବନ ଧନ, ଆଉ କେତେ ଦିନ ଥିବ? ଅଠା ପରି ଫୁଟିଲାନି, ଆହା, ଅଠା ପରି ଫୁଟିଲାନି, ସଠା ଟିକେ ଲାଗିଥିବ। ଏ ନବ ଯୌବନ ଧନ, ଆହା, ଏ ନବ ଯୌବନ ଧନ, ଆଉ କେତେ ଦିନ ଥିବ? ଆହାରେ ମୋ ନାରୀ ହୀରା, ଯତନେ ପୁଷିଛ ପାରା। ଆହାରେ ମୋ ନାରୀ ହୀରା, ଯତନେ ପୁଷିଛ ପାରା। ଉଡ଼ିଲେ ନେଇ ଦିଏ ଧରା, ପାରା ଉଡ଼ିଲେ ନେଇ ଦିଏ ଧରା। ଉଡ଼ି ଉଡ଼ି ଚାଲିଯିବ। ଏ ନବ ଯୌବନ ଧନ। ରାଧେ, ଏ ନବ ଯୌବନ ତୋର ଆଉ କେତେ ଦିନ ଥିବ? ପ୍ରେମ ପ୍ରେମ ମଞ୍ଜୁରୀ, ରଖିଛୁ ଡାଲିମ୍ବ ଜରି। ଆହାରେ ପ୍ରେମ ମଞ୍ଜୁରୀ, ରଖିଛୁ ଡାଲିମ୍ବ ଜରି। ପାଚିଲେ ପଡ଼ିବ ଝରି। ରାଧେ, ପାଚିଲେ ପଡ଼ିବ ଝରି। ତଲେ ପଡ଼ି ସଢ଼ିଯିବ। ଆରେ ଗୀତେ ଭାସେ ଚୈତନ୍ୟ। ରାଧେ, ଗୀତେ ଭାସେ ଚୈତନ୍ୟ। ମନୁ କି ପାସରା ଯିବ। ଏ ନବ ଯୌବନ ଧନ, ଆହା, ଏ ନବ ଯୌବନ ଧନ, ଆଉ କେତେ ଦିନ ଥିବ? ସେଇ କଳା କାହ୍ନୁକୁ କହିଦେବ ଯେ ମକର, ତମର ମାଇ ଘରେ ନାଇଁ ବେଲେ ଗୋ ବାବୁ, ତମେ ପରେ ଯ ବୋଲବ। ଯେନ୍ତା ବି ହଉ ନା ମକର। ହଁ। ଦୁତିକା ବଇଲେ ଯାଛେ ମୁଇଁ, ମୋର ବଲ ବୁଢ଼ୀ ସତେନ ମାନ୍ଦିଲ ନାଇଁ। ଏ ମା ରାଧିକା ବଇଲେ ନେ ଯାଅ ତୁହି। ଶୁଣ। ଆଗୋ ରାଧିକା ବଇଲେ ନେ ଯାଅ ତୁହି। ଆରେ କପଟ କରିଣ ମତେ। ଏ ଦୂତୀ ନେବୁ ଭୁଲାଇ ରେ, ନେବୁ ଭୁଲାଇ, ମକର ନେବୁ ଭୁଲାଇ। ମତେ ନେବୁ ଭୁଲାଇ ଲୋ, ନେବୁ ଭୁଲାଇ। ଏ ମକର କପଟ କରିଣ ମତେ। କେନ୍ତା ଲାଗୁଛେ ମକର? ଇହାଦେ କେନ୍ତା ଲାଗୁଛେ? ଛାଡ଼ମି, ଛାଡ଼ମି। ଏ ମା କପଟର ଶଙ୍କୁନି ମାତୁଲ, ଖେଲାଇଲେ ସେ ପାଛା ଖେଲ ଲୋ ଦୂତୀ ମକର। କପଟିଆ ହରି କପଟ ରଚିଲେ। କିଏ ଚିହ୍ନି ନାଇଁ କଳା କାହ୍ନୁକେ, କିଏ ଚିହ୍ନି ନାଇଁ କପଟିଆ ପିଲାକେ, ଏ ମକର କପଟ କରିଣ ମତେ। ଇହାଦେ କେନ୍ତା ଲାଗଲା ମକର? ହେନ୍ତା 3 ଦିନ 4 ଦିନ ଘା ଘା ମାରୁଥିବ ତ ଉଶାସ ଲାଗୁଛେ ଇହାଦେ। ଏ ମା ଗୋ ମା, ତୋର ବୁଆର ମହମ ରେ ସୋତେ। ଆରେ ଧୀରେ ରାଧା କର ଧରି, ଆଜି କହୁଛନ୍ତି ଦୂତୀ କି, ଆରେ ଦୂତୀ ଲୋ ପ୍ରାଣ ବନ୍ଧୁଙ୍କୁ କହ ଯାଇ ଏତିକି, ଦୂତୀ ଲୋ ପ୍ରାଣ ବନ୍ଧୁଙ୍କୁ କହ ଯାଇ ଏତିକି। ଦୀକ୍ଷା କରିଛନ୍ତି ପରା, ଦୀକ୍ଷା କରିଛନ୍ତି ପରା ନାରୀ ମରା ରୀତି କି, ସେ ଯେ ନାରୀ ମରା ରୀତି କି। ଦୂତୀ ଲୋ ପ୍ରାଣ ବନ୍ଧୁଙ୍କୁ କହ ଯାଇ ଏତିକି। ଯା, ସେଇ କଳା କାହ୍ନୁକୁ କହିଦେବ। ଆରେ ନି ଭାଇ ରେ ମା। ଦୂତୀର ଜୀବନ ଯାଉଛେ କେଁ? ଆଗୋ ଏତେ ମୋର ଗୁଲୁଗୁଲା। କିଛି ନି ହୁଏ, କିଛି ନି ହୁଏ, ମା। ଏ କାଁ ହେଲା ଯେ କିଛି ନି ହୁଏ? ଏ ମା, ଏତେ ମୋର ଗୁଲୁଗୁଲା। ରାଗେ, ରାଗେ। ଯାହା କରିଦେଲେ ନନ୍ଦର ବୋଲା, ନନ୍ଦର ବୋଲା ଯେ। ଆଜି ଠାରୁ ମୋର୍ ଜୀବନ ଗଲା ରେ ମା ଗୋ। ଆଗୋ 10 ମାସ 10 ଦିନ। ଯା ରେ ଜୀବନ, ଯା ରେ ଜୀବନ। ଏ ମା, 10 ମାସ 10 ଦିନ ଗର୍ଭେ ଧରି ମାତା କଲେ ଜନମ, କଲେ ଜନମ ଯେ। ସ୍ତ୍ରୀ ଜନମ ସରିଲା ଇନ ରେ ମା ଗୋ। ମାମୁଁ ଗୋ। ଆଗୋ ଏତେ ଲନ୍ଦ ଫନ୍ଦ କରି ମୁଇଁ ନି ହୁଏ ଗୋ ଡୁଲିଆ। ଏ ମା, ଏତେ ଲନ୍ଦ ଫନ୍ଦ କରି ଦିନ କାଟୁଥିନି ମୁଇଁ ବେପାର କରି, ବେପାର କରି ଯେ। ଆଜ ଦିନର ଗଲାନ ସରି ରେ ମା ଗୋ। ମାରିଦେ ରେ ଭାଇ, ଭାଇ ମାନେ। ଆଗୋ ତୃଷାରେ ଥରେ ଜୀବନ। ଏ ମା, ତୃଷାରେ ଥରେ ଜୀବନ। କେନେ ଅଛ ବାପ ମୋର୍, ଦିଅ ଦର୍ଶନ, ଦିଅ ଦର୍ଶନ ଯେ। ମତେ ଉଠାଇ ଟିକେ ଦିଅନ ରେ ମା ମୋର। ଏ ବେଲା ସଖା। ଓ ସଖା। ଇ ଆମର୍ ସେ ଢୁଲିଆ ଢୁଲିଆଙ୍କୁ ଯେନ୍ ରାଧା ଘରକେ ଗଲେ ଯେ ସେମାନେ କେନି ଗଲେ ହୋ? ମୁଇଁ ନାଇଁ ଦେଖିଲି ପୁତା। ତମେ ନାଇଁ ଦେଖି? ନାଇଁ, ନାଇଁ, ନାଇଁ। ଇ ମାନେ ଗଲେ ତ ସିଆଡ଼କେ, ବାକି ଫିରବା ନାଇଁ ଏତେ ବଲ୍ ଦେବ ଯେ। ବାଟେ ହାତୀ ମାରିଦେଲା ବୋଲଛନ୍ ସଖା। ହାତୀ ମାରିଦେଲା? ହଏ, ଜଙ୍ଗଲ ବାଟେ ଗଲେ କି ନି? ଜଙ୍ଗଲ ଭିତରେ କାହିଁ ଗଲେ ହେ ମାନେ? ତ ରୁଡ଼େ ରୁଡ଼େ ଯିବାର ଲୋକ୍। ସର୍ଟକଟ ଦେଖିଲେ ହୋ। ମରିଯିବାର କଥା ଏଇଟା। ଆଉ ସଖା, ଶୁଣ ତ ଟିକେ। ଉଠ ନ ହୋ, ତମେ ବସି। ବୁଢ଼ା ମନୁଷ ବସ କେନ୍ତା, ତମେ କେନ୍ତା ବୁଢ଼ା ହୋ? ତମେ ପିଲା ଅଛେ, ମୁଇଁ ହେଲି ନ ବୁଢ଼ା। ତ ଶୁଣ ନ, ଆମେ ଦୂତୀ ଘରକେ ଡାକିଥିନା। କାଁ ବୋଲିକରି? ଦୂତୀକେ ଆମେ ଡାକନା, ଆମର୍ ମାଇ ଘରକେ ପଠେଇଥିନା। ସେ ଦୂତୀ ମାନେ ଗଲେ, ସେ କାଣା ହେଲା କାଣା ନାଇଁ, ତାର ଅସୁବିଧା ନା ସୁବିଧା ହେଲା କାଣା ନାଇଁ, କିଛି ନାଇଁ ସେ। ଦେଖ, ଗୁଟେ କାମଟେ କରୁଁ, ଚଲ ଦୂତୀକେ ଚଲ ଦେଖି ଯିମା, ଚଲ ଅଧା ବାଟ ତକ୍ ଦେଖି ଯିମା। ଯୋ କେନ୍ତା କରି ଯିମା? କେନ୍ତା କରି ଯିମା? ଚାଲ ଯାଉ। ଚାଲି ଚାଲି ତ ଯିମା। ତମେ କେନ୍ କରି ଯିବ ଯେ? ମୁଇଁ ସେ ବାରି ଆଡୁ ଯିମି। ମୁଇଁ ଲାଇଟ୍ ଗୁଟେ ଆନସି ର। ଲାଇଟ୍ କେନେ ପାଇବ? ଲାଇଟ୍ ହେନ ଅଛେ। କେନ? ହେଠାନ। ହେଠାନ ବୋଇଲେ କେନ? ମୋର୍ ମାଇଝି ଗୁଟେ ରଖିଛନ୍। କେତେଟା ମାଇଝି ରଖିଛୁ? ମୁଇଁ କେଁ ତିନଟା। ତିନଟା ମାଇଝି ରଖିଲୁ ନ ତୁଇ? ତୋତେ କେନ୍ତାର ମାଇଝି ତିନ୍ ତିନଟା ବିହା ଦଉଛନ୍ ରେ ବା, ଆମେ ଗୁଟେ ଉଡିଶା ଯେ ନାଇଁ ପାଇବାର୍ ତାଲି। କେନ୍ କେନ୍ ମାଇଝି ରଖିଛୁ? ଶିବତୁରା ନୁ ଗୁଟେ। ଆର୍ ଗୁଟେ? ଆର୍ ଗୁଟେ ମାୟାବର୍ହା। ଆର୍ ଗୁଟେ? ଆର୍ ଗୁଟେ କୁକୁରି ମହୁଲ। ତିନଟା ମାଇଝି, ଜୁହାର ଗୋ ବୁଆ, ତୋତେ ଏନ୍ତା ମାଇଝି ସମ୍ଭଳୁଛୁ, ତୋର ମେଛା ନି ହେବା ତାଲ୍ ତିନଟା ମାଇଝି ରଖଲୁ। ଯା ତ ଲାଇଟ୍ ଆନୁ, ଯା, ଯା, ଯା। ଲାଇଟ୍ ଦିଅ ରେ। ହଁ, ଚାଲ। ବଢିଆ। ଏଟା ନି ଚଲବାର୍ କେଁ ରେ? ଜଲୁଛେ ହୋ। ହାଁ? ଜଲୁଛେ, ଜଲୁଛେ। ଚଷମା ପିନ୍ଧା ଯାକ ଦିଶସି। ହଁ, ହଁ, ହଁ। ବେଲେ ବଉଁଶ ଚଷମା। ବଉଁଶଟା। ଓ ସଖା, ଲାଇନ୍ ମାର, ଲାଇନ୍ ମାର ରେ, ଲାଇନ୍ ମାର। ଓରେ, ଗାଡ ଫାଟି ଗଲା ରେ ବୁଆ। ଆରେ ଲାଇନ୍, ତୋର ବୁଆ ସତରି ମତେ ଲାଇନ୍ ମାରୁଛେ। ଏଟା କାଣା ପଡ? ଏ ବୁଆ। ବୋରା, ବୋରା। ଦୂତି ପଡିଛେ ରେ ବୁଆ। ଏଟା ସଜନୀ ଆମର ପଡିଛେ। ମରି ମୁରା ଗଲା କେ ଦେଖ ତ ରେ। ଏ ବୁଆ। ଦେଖ, ତାଉଁରି ହାତଲି। ସଖା, ଏଟା ଆମର ଦୂତି। ହଁ। ବୁଆ, ଇନେ କେନ୍ତା ପଡିଦେଲା ଏଟା? ଇନେ କେନ୍ତା ପଡିଦେଲା ଯେ ମୁଇଁ ଜାନିବି ରେ ବୁଆ। ପଡି ଦେଲା କେନ୍ତା ବୋଲଛୁ, ପଡି ନିଛି। ପଡି ନିଛି ରେ। ଜୀବନ ଅଛେ ଦେଖ ତ ଟିକେ। ଜୀବନ ଅଛେ କି ନି ଯେ? ତାର ନାଡ଼ି। ବୁଆ, ମୁଇଁ ସେ କିଛି ନି କରବାର୍ ଯେ। ଇ ବୁଆ, ପେଟ୍ ଫୁଲି ଯାଇଛେ ଯେ ଏଟା। କେନ୍ତା ପେଟ୍ ବେ? ଏଟା ପେଟ୍ କେ, ନାଡ଼ି କେ ଦେଖ। ବୁଆ, ନାଇଁ ତ ନାଡ଼ି କେ ଦେଖ। ଇ ବୁଆ, ଏଟା ତ ଭକ୍ ଭକ୍ କରୁଛେ। ଜୀବନ ନାଇଁ ନା। ଧର ଉଠା ମା ଧର। ଏତେ ଜାନବୁ ନା, ଆରାମ ସେ ଜାନବୁ, ଆରାମ ସେ। ଧର, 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 ଉଠା ମା ଧର। ଧର ରେ। ଏ ବୁଆ, ବୁଆ। ଧର, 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 ମୋରେ ସବୁ ସକଲି ଜାଗା। ଧର ରେ, ଉଠା ମା ଧର ଟିକେ। ଗୁଟେ ଜିନିଷ ଖରାପ ହେଇଯାଇଛେ ଯେ ହୋ। କାଣା ଖରାପ? ନଙ୍ଗଲା ହାଡ଼ ଛିଡ଼ି ଯାଇଛେ। ହେଇ! ନଙ୍ଗଲା ହାଡ଼ ନାଇଁ ସେ, ପଇଁରା ହାଡ଼ ଭାଙ୍ଗି ଯାଇଛେ ବୋଲ। ଆଚ୍ଛା, ଆଚ୍ଛା। ନଙ୍ଗଲା ହାଡ଼ ବୋଲଛେ। ଧର, ଉଠା ମା। ମଲା, ମଲା। ମୁଁ ଦେଖେ, ଆରେ। ଆଏ ହେ ବାପ ବ୍ରଜମୋହନ, ହେ ମୁଇଁ ତ ତୋର ବଚନେ ଗନି, ହେ ମୁଇଁ ତ ତୋର ବଚନେ ଗନି ରାଧାର ସଦନ ଯେ, ଆଏ ହେ ବାପ ବ୍ରଜମୋହନ। କହେନି ତ। ଏ ତୁଇ କୋନା ବୁବା କଲେ କେରେ ଭନ୍ନା ହେବା ଏକ? ହେଁ? କହେନି ତ। ଶୁଇଲୁ, ଶୁଇଲୁ ରେ ମା। ତୁଇ ଘଣ୍ଟେ ତକ୍ ଶୁଇଲୁ। ତୋତେ ଏଛେନ୍ ଉଠାନି ଏ କୋନା ବୁବା। ଥିଲା। ଗୋପିତା। ମତେ ବଇଲେ ଦୁ ଚାରି ଗୋ। ମତେ ବଇଲେ ଦୁ ଚାରି ତି, ମତେ ବଇଲେ ଦୁ ଚାରି ତି ପଲା ମୋହନ ଯେ ଆହେ ବାପ ବ୍ରଜମୋହନ। ହଁ, ହଁ। ମରିଗନି ରେ ମା। ମୁଇଁ ଆର୍ ନି ହୁଏନ ଗୋ ମାମୁ। କାଁ ଗୋ ଦିଦି? ତମକୁ କେନ୍ତା କଲେ ଗୋ? ହେଲା ତ ବିଧା ଯେ ମାରିଲେ ମତେ। ହେଲା ତ ବିଧା ଯେ ମାରିଲେ ମତେ। ଆର୍ କେନ୍ତା କଲେ? ଟଣ୍ଟେ ଚେପଥୁଲେ ଗୋ ବାଟେ। ମତେ ବଇଲେ ଦୁ ଚାରି ତେ ପଲା ବହନ ଯେ ଆହେ ବାପ ବ୍ରଜମୋହନ। ଆଚ୍ଛା। ଦେଖ ତ ଧନ, ସତ୍ୟ, ତ୍ରେତୟା, ଦ୍ୱାପର, କଲି ଚାରି ଯୁଗର କଥା ବି କହିଥିନି। ହଁ, ହଁ। ହକ୍ ଭଞ୍ଜା କୁଲେ ଧରାଟା, ଚୁମା ଦିଆଟା, ଦୁଦୁ ଖିଆଟା, ଜଙ୍ଗପିଟା ଭଞ୍ଜା ନେଇ ଚଲେ ବଇଲେ। ହଁ। ନିରାଶ କରି ବଟେଇ ଦେଲେ ଗୋ। ଇମା ଦୁତିକା ବଇଲେ ଆହେ କହ୍ନେଇ। ହଁ, ହଁ। ଆଗୋ ଅନେକ ପ୍ରକାରେ କହିନି ମୁଇଁ। କାଁ ବଇଲେ? ଆଗୋ ସେ ବଇଲେ କୃଷ୍ଣ ଆମର ଭଣଜା। ତମେ କାଁ ବଇଲ? ମୁଁ ବଇଲେ ବସୁଦେବ ତନଯା, ବଇଲେ ପର ପୁରୁଷ। ନିରାଶ ହେଲେ ତମକୁ କହିଲେ ବାପ ଧନ କଲା କାହ୍ନୁ ଗୋ। ଏବେ ଯାଉଛେ ମୋର ସଦନ ବାପ ଧନ ଗୋ। ଆଗୋ ଦୂତୀ ଚଲିଲେନି ଯଶୋଦନ। ଏ କୁଞ୍ଜ ଦ୍ୱାରେ ବିଜେ ନାରାୟଣ।